ܐܡܝܢ. ܙܡܝܪ̈ܐ ܓܙܕܐ ܡܢ ܡܛܝܬܝܬܐ. ܐܕܝܘܡ ܒܬ ܗܡܙܡܚ ܒܘܬ ܚܝܪ̈ܘܬܐ ܕܐܠܗܐ ܕܝܠܗ ܝܗܒܐ ܩܐ ܥܘܡܪ̈ܢܐ ܕܟܪ̈ܣܛܝܢܐ ܓܘ ܕܐܗܐ ܕܘܢܝܐ. ܐܕܝܘܡ ܝܠܗ ܝܘܡܐ ܕܩܕܝܫܘܬ ܡܪܝ ܝܘܣܦ، ܐܠܗܐ ܡܢܝܚ ܠܗ. ܒܬ ܗܡܙܡܚ ܒܘܬ ܚܝܪܐ ܕܐܠܗܐ ܕܝܠܗ ܦܝܫܐ ܝܗܒܐ ܩܐ ܩܕܝܫܘܬ ܡܪܝ ܝܘܣܦ. ܩܕܝܫܘܬ ܡܪܝ ܝܘܣܦ ܚܝܐ ܗܘܐ ܓܘ ܓܪܒܝܐ ܕܥܝܪܩ، ܓܘ ܬܪܝ ܡܬܘܬ̈ܐ. ܫܡܢ̈ܐ ܕܐܢܐ ܡܬܘܬ̈ܐ ܝܠܗ ܚܕ ܡܢܗ ܗܕܝܪ̈ܐ، ܐܚܪܬܐ ܒܬܬ̈ܐ. ܘܚܝܠܐ ܩܕܡܝܐ ܟܠܝ ܒܝܬ ܩܕܝܫܘܬ ܡܪܝ ܝܘܣܦ ܒܝܬ ܩܕܝܫܘܬ ܡܪܝ ܕܢܚܐ. ܝܡܐ ܕܩܕܝܫܘܬ ܡܪܝ ܕܢܚܐ ܚܙܐ ܠܗ ܒܚܠܡܐ ܩܕ ܡܪܝ ܝܘܣܦ ܕܝܫܐ ܝܗܘܐ ܓܘܪܐ ܦܪܝܛܐ، ܫܘܠܚܝ ܠܗ ܡܥܩܠܗ، ܘܗܘܐ ܠܗ ܚܕ ܙܘܝܐ ܓܘܪܐ ܚܬܐ ܡܘܠܒܫ ܠܗ ܩܐ ܩܕܝܫܘܬ ܡܪܝ ܝܘܣܦ. ܩܕܡܬܐ ܐܘܐ ܚܠܡܐ ܗܘܩܝ ܠܗ ܩܐ ܚܡܝܢܗ، ܩܐ ܣܒܐ ܕܡܪܝ ܕܢܚܐ، ܐܡܝܪܗ ܚܙܝܬܘܢ ܒܚܠܡܝ ܩܕ ܐܘܐ ܠܝܠܐ ܩܕ ܩܕܝܫܘܬ ܡܪܝ ܝܘܣܦ ܓܘܪܐ ܦܪܝܛܐ، ܫܠܝܚܝ ܠܗ ܡܥܩܠܗ ܘܡܘܠܒܫ ܠܗ ܚܕ ܙܘܝܐ ܓܘܪܐ ܚܬܐ. ܐܠܗܐ ܡܢܝܚ ܠܗ ܩܐ ܓܒܢܝܢ̈ܐ، ܐܡܝܪܗ ܐܘܐ ܚܠܡܐ ܡܢܒܠܚ ܠܗ ܟܣ ܩܕܝܫܘܬ ܡܪܝ ܝܘܣܦ، ܕܐܡܪܚ ܩܐ ܕܝܗ ܚܕ ܩܐ ܡܘܬܢܐ. ܩܡ ܫܩܠ ܠܗ ܟܠܬܐ ܘܩܡ ܝܡܐ ܕܡܪܝ ܕܢܚܐ ܨܒܐ ܐܚܪܢܐ ܘܩܡ ܢܒܠ ܠܗ ܟܣ ܩܕܝܫܘܬ ܡܪܝ ܝܘܣܦ ܘܐܡܝܪܗ ܟܠܬܝ، ܐܘܐ ܠܝܠܐ ܟܠܬܝ ܚܙܝܬܐ ܠܗ ܒܚܠܡܘܟ ܗܕܟܐ، ܠܒܝܫܬܐ ܚܕ ܙܘܝܐ ܓܘܪܐ ܦܪܝܛܐ، ܘܟܠܬܝ ܫܘܠܚܝ ܠܗ ܡܥܩܠܗ ܘܩܡ ܡܠܒܫܐ ܠܗ ܚܕ ܙܘܝܐ ܓܘܪܐ ܚܬܐ. ܩܕܝܫܘܬ ܡܪܝ ܝܘܣܦ ܓܘܘܒ ܠܗ ܘܐܡܝܪܗ ܐܢܐ ܡܘ ܡܨܢ ܥܒܕܢ؟ ܛܠܒ ܡܢ ܐܠܗܐ ܚܕ ܒܪܘܢܐ ܗܘܝ ܠܗ. ܗܪ ܗܝ ܫܢܬܐ ܩܕܝܫܘܬ ܡܪܝ ܕܢܚܐ ܒܪܐ ܠܗ ܘܦܝܫ ܠܗ ܢܙܝܪܐ، ܦܝܫ ܠܗ ܟܠ ܡܢܕܝ ܒܝܕ ܩܕܝܫܘܬ ܡܪܝ ܝܘܣܦ، ܝܗܘܐ ܢܛܪ ܟܘܪܣܝ ܕܡܪܝ ܝܘܣܦ. ܩܕܝܫܘܬ ܡܪܝ ܕܢܚܐ ܝܠܗ ܩܕܝܫܐ ܚܕ. ܩܕܝܫܘܬ ܡܪܝ ܝܘܣܦ ܠܝܬ ܦܪܩܘܬܐ ܒܝܠ ܩܕܝܫܘܬ ܡܪܝ ܝܘܣܦ، ܩܕܝܫܘܬ ܡܪܝ ܕܢܚܐ ܬܪܘܝܗܝ ܩܕܝܫ̈ܐ ܝܢܐ ܪܒܐ ܚܝܠܢ̈ܐ. ܚܝܪܐ ܕܬܪܝ ܕܥܒܝܕ ܠܗ ܩܕܝܫܘܬ ܡܪܝ ܝܘܣܦ ܓܘ ܓܪܒܝܐ ܕܥܝܪܩ، ܐܝܬ ܗܘܐ ܚܕ ܫܝܚ ܩܘܪܕܝܐ ܪܒܐ ܚܝܠܢܐ ܝܗܘܐ، ܡܙܢ ܐܢܫܐ ܝܗܘܐ. ܪܦܐ ܗܘܐ ܠܗܘܢ ܥܪ̈ܒܐ ܗܡܫܐ ܓܘ ܙܪܝܥܬܐ ܕܐܬܘܪ̈ܝܐ. ܘܐܬܘܪ̈ܝܐ ܚܫ ܠܗܘܢ ܟܣ ܡܪܝ ܝܘܣܦ، ܐܡܝܪܗܘܢ ܩܐ ܕܝܗ ܟܣܝ، ܐܚܢܢ ܐܘܐ ܫܝܚ ܩܘܪܕܝܐ ܪܦܐ ܠܗ ܥܪ̈ܒܐ ܓܘ ܙܪܝܥܬܢ، ܘܐܚܢܢ ܡܘ ܡܨܚ ܐܟܠܚ؟ ܐܫܝ ܕܡܝܪܢ ܟܦܢܐ. ܩܕܝܫܘܬ ܡܪܝ ܝܘܣܦ ܟܪܒ ܠܗ، ܐܡܝܪܗ ܒܢܘܪܐ ܐܟܠ. ܗܪ ܗܘ ܝܘܡܐ، ܝܘܡܐ ܕܥܪܘܒܬܐ، ܣܥܬ 9، ܐܝܡܢ ܕܐܡܝܪܗ ܩܕܝܫܘܬ ܡܪܝ ܝܘܣܦ ܒܢܘܪܐ ܐܟܠ، ܐܘܐ ܫܝܚ ܩܘܪܕܝܐ ܗܘܐ ܠܗ ܓܘ kitchen ܩܕ ܥܒܕ ܠܗ ܩܗܘܐ. ܗܘ ܝܘܡܐ ܐܘܦ ܚܕ ܐܢܫܐ ܠܝܬ ܗܘܐ ܓܘ ܒܝܬܐ. ܗܘܐ ܠܗ ܥܒܕ ܠܗ ܩܗܘܐ، ܘܦܩܥ ܠܗ ܩܢܝܢܐ ܕܓܙ ܘܩܝܙܐ ܝܠܗ ܦܝܫܐ ܝܠܗ ܩܛܡܐ. ܚܪܬܐ ܟܠܦܬܐ ܕܗܘ ܫܝܚ ܐܡܝܪܗܘܢ ܩܕ ܐܘܐ ܓܘ ܚܝ̈ܐ ܓܘ kitchen ܠܐ ܥܒܪ ܗܘܐ. ܐܚܟܝ ܢܩܒܐ ܒܝܬܐ ܗܘܐ ܠܗ ܓܘ kitchen ܘܥܒܕܐ ܩܗܘܐ. ܗܪ ܗܘ ܝܘܡܐ ܩܕܝܫܘܬ ܡܪܝ ܝܘܣܦ ܐܡܝܪܗ ܒܢܘܪܐ ܐܟܠ، ܣܥܬ 9، ܣܥܬ 12 ܩܕ ܠܗ ܒܢܘܪܐ. ܚܝܪܐ ܕܬܪܝ. ܚܝܪܐ ܕܬܠܬܐ ܦܝܫ ܠܗ ܟܝܕܐ ܥܠ ܡܬܐ ܕܕܝܢܐ ܟܣ ܡܘܚܬܪ ܬܐܘܡܐ. ܐܝܡܢ ܩܕܝܫܘܬ ܡܪܝ ܝܘܣܦ ܥܒܝܪܗ ܟܣ ܡܘܚܬܪ ܬܐܘܡܐ، ܓܙܬܐ ܟܢ ܕܝܢܐ ܦܩܝܠܐ. ܟܡܐ ܟܝܒܐ ܚܘܟܡܐ ܘܐܢܫ̈ܐ ܕܡܬܐ ܓܡܝ ܠܗܘܢ ܩܕ ܡܨܝ ܗܘܘ ܡܨܡܝ ܗܘܘ ܐܠܗܐ، ܠܐ ܡܨܝ ܠܗܘܢ. ܢܘܪܐ ܫܘܪܐ ܨܠܝܐ ܒܪܫ ܡܬܐ، ܫܘܪܐ ܠܗ ܒܝܩܕܐ. ܐܬܘܪ̈ܝܐ ܥܒܝܪܗܘܢ ܟܣ ܩܕܝܫܘܬ ܡܪܝ ܝܘܣܦ، ܐܡܝܪܗܘܢ ܟܣܝ ܡܬܐ ܩܕ ܠܗ. ܐܡܝܪܗ ܩܡܘܕܝ؟ ܐܡܝܪܗ ܓܙܬܐ ܟܢ ܠܐ ܡܨܝ ܡܨܡܝ ܗܘܘ ܠܐ ܚܘܟܡܐ ܘܠܐ ܐܢܫ̈ܐ. ܩܕܝܫܘܬ ܡܪܝ ܝܘܣܦ ܣܩ ܠܗ ܪܫ ܓܪܐ، ܚܙܐ ܠܗ ܐܝܢܐ ܢܘܪܐ ܒܨܠܝܐ ܪܫ ܓܪܢܐ ܕܡܬܐ ܘܡܬܐ ܒܝܩܕܐ. ܠܐ ܚܘܟܡܐ ܡܨܝ ܡܨܡܝ ܠܗ ܘܠܐ ܐܢܫ̈ܐ. ܩܕܝܫܘܬ ܡܪܝ ܝܘܣܦ ܪܫܝܡܐ ܠܗ ܨܠܝܒܐ ܘܦܝܚܐ ܠܗ ܒܝܗ، ܓܙܬܐ ܟܢ ܛܡܝܪܐ، ܟܡܐ ܕܝܠܗ ܣܢܐ ܘܢܘܪܐ ܦܪܩ ܠܗ ܡܢ ܕܗܝ ܡܬܐ. ܩܕܝܫܘܬ ܡܪܝ ܝܘܣܦ ܦܝܫ ܠܗ ܟܝܕܐ ܥܠ ܣܘܪܝܐ ܒܝܬ، ܐܠܗܐ ܡܢܝܚ ܠܗ، ܡܠܟ ܝܥܩܘܒ. ܐܝܡܢ ܩܕܝܫܘܬ ܡܪܝ ܝܘܣܦ ܚܫ ܠܗ ܣܘܪܝܐ، ܐܝܡܢ ܕܥܒܝܪܗ ܓܘ ܒܝܬ ܡܠܟ ܝܥܩܘܒ، ܗܘ ܝܘܡܐ ܐܬܐ ܠܗ ܩܡܨܐ ܪܒܐ ܓܘ ܣܘܪܝܐ، ܠܐ ܫܡܝܐ ܡܘܒܝܢܐ ܘܠܐ ܐܪܥܐ. ܐܢܫ̈ܐ ܥܒܝܪܗܘܢ ܟܣ ܩܕܝܫܘܬ ܡܪܝ ܝܘܣܦ، ܐܡܝܪܗܘܢ ܟܣܝ، ܐܫܝ ܕܡܝܪܢ ܟܦܢܐ. ܐܡܝܪܗ ܩܡܘ؟ ܐܡܝܪܗ ܩܡܘ؟ ܐܡܝܪܗ ܟܣܝ ܬܦܠ ܚܙܝ، ܩܡܨܐ ܟܠܗ ܙܪܘܥܬܐ ܐܟܝܠܐ ܠܗ، ܐܘܦ ܛܪܦܐ ܕܐܝܠܢܐ ܠܐ ܝܠܗ ܫܒܩܐ. ܐܝܡܢ ܕܟܝܒܐ ܦܠܝܛ ܠܗ ܩܕܝܫܘܬ ܡܪܝ ܝܘܣܦ ܚܙܝܐ ܠܗ ܐܝܢܐ ܫܡܝܐ ܟܘܡܬܐ ܡܢ ܩܡܨܐ. ܐܪܥܐ ܟܠܗ ܟܘܡܬܐ، ܐܝܡܢ̈ܐ ܘܛܪܦܐ ܕܐܝܡܢ̈ܐ ܒܐܟܠܐ ܘܙܥܘܪܘܬܐ ܒܐܟܠܐ. ܐܡܝܪܗ ܩܐ ܚܕ ܐܢܫܐ، ܐܡܝܪܗ ܗܒܠܝ ܚܕ ܩܡܨܐ. ܡܘܪܝܡ ܚܕ ܩܡܨܐ ܝܗܒܠܗ ܠܐܝܕܗ، ܘܨܘܪܐ ܠܗ ܡܢ ܕܗܘ ܩܡܨܐ، ܘܡܦܚ ܠܗ ܒܝܗ ܘܡܘܦܪܚ ܠܗ. ܐܝܡܢ ܡܘܦܪܚ ܠܗ ܗܘ ܩܡܨܐ، ܟܡܐ ܕܝܗܘܐ ܗܝ ܩܡܨܐ ܕܓܘ ܣܘܪܝܐ، ܦܝܫ ܠܗܘܢ ܟܘܬܠܝܬ̈ܐ ܒܬܪ ܐܘܕܠܐ. ܟܠܗ ܦܠܛܘ ܡܢ ܐܬܪܐ ܕܣܘܪܝܐ. ܣܗܕܘܬܐ ܕܐܢܫ̈ܐ ܬܪܝ ܚܢܝܡ̈ܐ، ܚܝܪܐ ܕܐܫܬܐ، ܕܥܒܕ ܠܗ ܩܕܝܫܐ ܕܡܪܝ ܝܘܣܦ، ܩܕܝܫܐ ܕܡܪܝ ܝܘܣܦ. ܚܕ ܝܘܡܐ ܦܠܛ ܠܗ ܡܢ ܒܝܬܐ، ܩܪܐ ܠܗ ܩܐ ܚܬܗ ܣܡܬܘ. ܐܡܝܪܗ ܩܐ ܚܬܗ، ܝܘܡܐ ܕܫܒܬܐ ܚܕ ܛܝܪܐ ܦܪܩ ܡܢ ܒܝܬܘܟܘܢ. ܝܘܡܐ ܕܫܒܬܐ ܐܚܘܢܐ ܕܝܗ ܡܘܢܝܚ ܠܗ. ܡܝܩܪ̈ܐ ܘܚܢܝܡ̈ܐ، ܪܒܐ ܓܗ̈ܐ ܚܬܐ ܡܘܪܐ ܗܘܐ ܠܗ ܡܐܟܘܠܬܐ، ܦܬܚܐ ܠܗ ܬܪܥܐ، ܥܒܪܐ ܗܘܐ ܓܘ ܒܝܬܐ، ܠܐ ܚܙܝܐ ܗܘܐ ܐܘܦ ܚܕ ܐܢܫܐ، ܚܕ ܐܘܬܐ ܐܟܝܠܐ. ܟܐ ܦܠܛܐ ܗܘܐ، ܡܢܕܝ ܙܪܥܐ ܗܘܐ ܝܘܪܐ ܗܘܐ، ܟܐ ܚܙܝܐ ܗܘܐ ܠܗ ܩܕܝܫܐ ܡܪܝ ܝܘܣܦ ܐܝܢܐ ܩܪܝܐ ܐܘܢܓܠܝܘܢ. ܣܒܒ ܪܒܐ ܓܗ̈ܐ ܝܘܪܐ ܗܘܐ ܠܐ ܚܙܝܐ ܗܘܐ ܠܗ، ܪܘܚܐ ܕܩܘܕܫܐ ܢܒܠܐ ܗܘܐ ܠܗ. ܡܝܩܪ̈ܐ ܘܚܢܝܡ̈ܐ، ܚܕ ܝܘܡܐ ܡܡܘܢܝ ܫܡܗ ܠܙܪ، ܩܝܡܩܡܐ ܝܗܘܐ ܓܘ ܙܟܘ، ܐܬܘܪ̈ܝܐ ܕܥܝܪܩ ܕܝܠܗ ܪܒܐ ܨܦܝܝ. ܚܕ ܝܘܡܐ ܚܝܫܐ ܝܗܘܐ ܕܦܩܕ ܩܕܝܫܐ ܡܪܝ ܝܘܣܦ، ܝܬܝܒܐ ܝܠܗ ܟܣ ܩܕܝܫܐ ܡܪܝ ܝܘܣܦ. ܪܒܐ ܡܚܒ ܩܐ ܩܕܝܫܐ ܡܪܝ ܝܘܣܦ، ܘܩܕܝܫܐ ܡܪܝ ܝܘܣܦ ܡܚܒ ܠܗ. ܡܡܘܢܝ ܐܡܝܪܗ ܩܐ ܕܝܗ، ܟܣܝ، ܝܐ ܓܢܘܟ ܡܓܠܕ ܠܐ ܬܦܝܩܐ ܒܝܘܟ. ܐܡܝܪܗ ܠܙܪ، ܪܒܐ ܓܗ̈ܐ ܐܕܝܪ ܕܐܢܝ ܓܒܐ ܠܐ ܬܦܝܩܐ ܒܝܝ. ܐܝܓܗ ܪܒܐ ܡܚܒܝ ܐܘܕܠܐ. ܐܝܓܗ ܚܬܗ ܣܡܬܘ ܡܘܝܐ ܠܗ ܬܪܝ ܣܟܢ̈ܐ ܟܝ̈ܐ ܡܘܬܒܠܗ، ܚܕ ܩܡ ܡܡܘܢܝ ܘܚܕ ܩܡ ܩܕܝܫܐ ܡܪܝ ܝܘܣܦ. ܩܕܝܫܐ ܡܪܝ ܝܘܣܦ ܡܘܬܒܐ ܠܗ ܐܝܕܗ ܠܣܟܢ، ܒܝܗ ܒܫܩܐ ܡܘܚܙܪܗ. ܝܥܢܝ ܠܐ ܟܝ̈ܐ ܒܙܠܐ ܘܠܐ ܗܝܟ ܡܢܕܝ، ܡܢܕܝ ܡܘܚܙܪܗ. ܡܡܘܢܝ ܐܡܝܪܗ ܩܐ ܕܝܗ ܕܐܟܝ ܟܣܝ، ܝܥܢܝ ܗܐ ܡܘ ܫܘܠܐ ܝܠܗ، ܝܥܢܝ ܐܗܐ ܣܟܢ ܟܝ̈ܐ ܡܘܕܪܘܟ ܗܕܟܐ ܘܡܘܕܪܘܟ ܡܢܕܝ ܡܫܘܚܪܬ ܠܘܟ ܠܐ ܬܦܩ ܠܗ. ܐܡܝܪܗ ܐܗܐ ܡܢܕܝ ܝܠܗ ܡܢ ܐܠܗܘܬܐ. ܚܠܘܢ، ܗܝܓܗ ܡܡܘܢܝ ܒܥܐ ܗܘܐ ܫܐܠ ܗܘܐ، ܒܥܐ ܫܐܠ ܗܘܐ، ܦܬܐ ܝܗܘܐ ܠܗ ܕܐܝܐ ܦܬܐ، ܫܪܒܐ ܓܘܫܩ ܠܗ ܕܦܢܐ ܐܝܢܐ ܩܕܝܫܐ ܡܪܝ ܝܘܣܦ ܕܝܬܢ. ܡܡܘܢܝ ܦܫܛ ܠܗ ܐܝܕܗ ܠܥܠ، ܐܡܝܪܗ ܝܐ ܡܪܝܐ ܐܝܟܐ ܝܠܗ ܐܘܐ؟ ܐܝܡܢ ܡܘܟܦ ܠܗ ܪܫܗ، ܓܘܫܩ ܠܗ ܐܝܢܐ ܩܕܝܫܐ ܡܪܝ ܝܘܣܦ ܝܬܝܒܐ ܟܣܠܗ. ܩܕܝܫܐ ܡܪܝ ܝܘܣܦ، ܚܝܠܐ ܕܐܠܗܐ ܢܕܪ ܗܘܐ ܠܗ، ܪܘܚܐ ܕܩܘܕܫܐ ܢܒܠܐ ܗܘܐ ܠܗ ܘܢܕܝܪ ܗܘܐ. ܡܝܩܪ̈ܐ ܘܚܢܝܡ̈ܐ، ܐܝܬ ܗܘܐ ܚܕ ܝܠܐ ܡܪܥܐ ܓܘ ܒܢܝܐ، ܝܗܘܐ ܥܘܡܪܗ ܚܕ ܫܢܬܐ، ܝܥܢܝ ܚܕ ܫܢܬܐ ܝܗܘܐ ܥܘܡܪܗ ܕܝܗ. ܡܘܣܩ ܠܗ ܟܣ ܕܘܟܬܘܪ ܕܐܢܓܠܣܢܝ̈ܐ، ܕܘܟܬܘܪ ܕܐܢܓܠܣܢܝ̈ܐ ܩܡ ܥܒܕ ܠܗ check up، ܝܗܘܐ PMO، ܝܥܢܝ Professional Medical Officer. ܐܡܝܪܗ ܩܐ ܒܒܐ ܕܗܘ ܝܠܐ، ܐܡܝܪܗ ܒܪܘܢܘܟ ܒܬ ܡܐܬ، ܢܒܪ ܠܒܝܬܐ. ܐܝܡܢ ܢܘܒܠܐ ܠܒܝܬܐ، ܐܚܢܝ ܫܡܝܡܐ ܩܕ ܩܕܝܫܐ ܡܪܝ ܝܘܣܦ ܐܬܝܐ ܝܠܗ ܠܒܢܝܐ، ܡܘܣܩ ܠܗ ܟܣܠܗ. ܒܪܝܬܘܢ ܩܡ ܥܩܠܗ ܘܡܨܘܪܐ ܠܗ ܒܪܫܗ ܘܗܪ ܐܕܝܘܡ ܝܘܡܐ ܚܝܐ ܝܠܗ ܘܐܝܬ ܠܗ ܬܠܬܐ ܫܘܚܠܦ̈ܐ ܓܘ ܐܣܟܪ. ܚܝܪܐ ܫܒܥܐ، ܚܝܪܐ ܫܒܥܐ ܐܝܬ ܗܘܐ ܚܕ ܐܢܫܐ ܓܒܝܪܐ ܝܗܘܐ ܘܫܪܝ ܗܘܐ ܠܗ ܚܕܐ ܒܪܬܐ. ܚܪܬܐ ܒܒܐ ܕܒܪܬܐ ܐܬܐ ܠܗ ܩܘܠ ܠܗ ܟܣ ܩܕܝܫܐ ܡܪܝ ܝܘܣܦ ܘܐܡܝܪܗ ܟܣܝ ܚܕ ܐܢܫܐ ܓܒܝܪܐ ܝܠܗ ܘܒܪܬܝ ܫܪܝ ܗܘܐ ܠܗ، ܫܘܕܪ ܘܒܪܐ ܡܘܝܐ ܠܗ. ܐܡܝܪܗ ܐܝܡܢ ܕܐܬܐ ܠܗ ܒܥܐ ܢܫܩ ܗܘܐ ܐܝܕܐ ܕܩܕܝܫܐ ܡܪܝ ܝܘܣܦ، ܩܕܝܫܐ ܡܪܝ ܝܘܣܦ ܩܡ ܛܪܕ ܠܗ، ܐܡܝܪܗ ܢܫܩܬ ܐܝܕܝ. ܐܡܝܪܗ ܐܝܐ ܒܪܬܐ ܝܥܢܝ ܡܕܥܪܬ ܠܗ، ܡܕܥܪܬ ܠܗ ܠܒܒܘܗ، ܐܢ ܠܐ ܒܬ ܡܚܪܡܢܘܟ. ܐܘܐ ܝܠܐ ܓܘܘܒ ܠܗ ܓܘ ܦܬܐ ܕܡܪܝ ܝܘܣܦ، ܐܡܝܪܗ ܐܚܬܘܢ ܪܫܢܐ ܕܥܕܬܐ ܫܪ ܡܒܬܘܪܐ ܝܬܘܢ. ܩܕܝܫܐ ܡܪܝ ܝܘܣܦ ܪܒܐ ܟܐܦ ܠܗ. ܐܡܝܪܗ ܟܘܦ، ܠܐ ܒܬ ܚܙܢܘܟ ܬܠܬܐ ܝܘܡܢ̈ܐ ܚܝܐ. ܩܡ ܐܡܪ ܠܗ ܝܘܡܐ ܕܥܪܘܒܬܐ ܣܥܬ 9 ܒܠܝܠܐ. ܝܘܡܐ ܕܥܪܘܒܬܐ، ܫܒܬܐ، ܚܕܒܫܒܐ ܣܥܬ 10، ܩܡ ܡܚܝܐ ܠܗ ܚܕ ܢܪܝܢ، ܡܢܐ ܕܚܫܐ ܩܐ ܣܘܪܝܐ، ܡܢ ܢܪܝܢ ܓܘܪܐ، ܟܠ ܩܨܐ ܦܝܫ ܠܗ ܐܓܢܬܐ. ܩܡ ܠܐ ܬܠܬܐ ܝܘܡܢ̈ܐ ܚܝܐ، ܬܠܬܐ ܝܘܡܢ̈ܐ ܚܝܐ، ܦܝܫ ܠܗ ܩܠܛܬܐ. ܩܕܝܫܐ ܡܪܝ ܝܘܣܦ ܓܘ ܟܝܕܐ ܟܠ ܡܝܩܪܐ ܐܝܫܐ ܕܩܠܝܬܐ ܓܘ ܐܢܡܢ. ܩܕܝܫܐ ܡܪܝ ܝܘܣܦ ܓܘ ܟܝܕܐ ܟܠ ܡܝܩܪܐ ܐܝܫܐ ܕܩܠܝܬܐ ܓܘ ܐܢܡܢ. ܐܝܡܢ ܕܐܬܐ ܠܗ ܓܘ ܕܗܘ ܦܪܡܐ ܕܐܝܫܐ ܕܩܠܝܬܐ، ܐܝܫܐ ܕܩܠܝܬܐ، ܐܝܬ ܗܘܐ ܠܗ ܝܡܝܫ ܙܪܝܥܐ ܗܘܐ ܡܢ 75 ܫܟܠ̈ܐ ܓܘ ܕܗܘ ܝܡܝܫ. ܩܕܝܫܘܢ ܡܪܝ ܝܘܣܦ ܐܡܝܪܗ ܩܐ ܐܝܫܐ ܐܬܢ ܒܚܫܒܢ ܪܒܐ ܝܡܝܫ ܡܚܒܬ. ܡܝܩܪܐ ܐܝܫܐ ܐܡܝܪܗ ܟܣܝ ܐܢܐ ܐܝ ܟܠܗ ܝܡܝܫ ܩܐ ܕܝܝ ܗܝܟ ܡܢܕܝ ܝܠܗ. ܐܢܐ ܡܚܒܢ ܓܘܙܐ، ܓܘܙܐ ܓܘ ܥܘܡܪܢ ܠܐ ܩܝܡܝ. ܚܪܬܐ ܩܕܝܫܘܢ ܡܪܝ ܝܘܣܦ ܐܡܝܪܗ ܩܐ ܐܝܫܐ ܐܝܬ ܠܘܟ ܓܘܙܐ ܠܐܟܐ؟ ܐܡܝܪܗ ܗܐ ܟܣܝ ܒܚܫܒܢ ܦܝܫܐ ܬܠܬܐ. ܐܡܝܪܗ ܡܝܬܝ ܠܗܘܢ. ܩܡ ܡܝܬܝ ܠܗܘܢ ܝܗܒ ܠܗܘܢ ܩܐ ܩܕܝܫܘܢ ܡܪܝ ܝܘܣܦ، ܩܡ ܙܪܥ ܠܗܘܢ ܒܐܝܕܗ ܕܓܢܗ ܓܘ ܕܗܝ farm، ܓܘ ܒܚܫܐ ܕܐܝܫܐ. ܐܢ ܓܘܙܐ ܒܪܐ ܠܗܘܢ ܝܘܡܐ ܕܫܒܥܐ، ܘܒܬܪ ܬܪܝ ܫܢ̈ܐ ܝܗܒ ܠܗܘܢ ܓܘܙܐ. ܐܢ ܫܒܒ̈ܐ ܕܐܝܫܐ ܐܬܐ ܠܗܘܢ ܟܣܠܗ، ܟܣ ܐܝܫܐ ܐܡܝܪܗܘܢ ܓܘܙܐ ܓܘ England ܠܐ ܩܝܡܝ، ܕܠܐ ܩܡ ܠܢ ܓܘܙܐ. ܐܡܝܪܗ ܒܠܐ ܚܕ ܐܢܫܐ ܝܠܗ ܙܪܝܥܗ. ܐܡܝܪܗܘܢ ܓܘ England ܟܡܐ ܕܝܢܐ engineer ܘܡܗܢܕܝܣ̈ܐ ܘܐܢܫ̈ܐ ܝܠܝܦ̈ܐ ܒܥܝ ܙܪܥܝ ܓܘܙܐ ܓܘ England، ܠܐ ܝܢܐ ܩܝܡܐ. ܕܐܟܝ ܩܡ ܠܗ؟ ܐܡܝܪܗ ܗܘ ܐܢܫܐ ܐܝܟܐ ܝܠܗ ܒܥܝܐ ܐܙܠ ܒܬܪܗ؟ ܐܡܝܪܗ ܩܐ ܕܝܗ ܗܘ ܐܢܫܐ ܕܝܠܗ ܙܪܝܥܐ ܐܢܐ ܓܘܙܐ ܡܘܢܝܚܐ ܝܠܗ. ܗܠ ܐܢ ܬܠܬܐ ܓܘܙܐ ܗܠ ܕܝܗ ܗܠܐ ܦܝܫܐ ܝܢܐ ܓܘ ܒܝܬܐ ܕܡܝܩܪܐ ܐܝܫܐ ܕܩܠܝܬܐ ܓܘ England. ܚܪܬܐ 11، ܩܕܝܫܘܢ ܡܪܝ ܝܘܣܦ ܦܝܫܐ ܟܝܕܐ ܠܐܠܒܢܝܐ، ܒܬܪ ܩܘܪܒܢܐ ܩܕܝܫܐ ܨܠܐ ܠܗܘܢ ܓܘ ܒܝܬ ܡܡܝ ܥܒܕܝܫܘܥ. ܚܪܬܐ ܐܢ ܫܒܒ̈ܐ ܕܗܘ ܨܘܪܐ ܕܥܘܡܪܐ ܡܡܝ ܥܒܕܝܫܘܥ، ܐܝܬ ܗܘܐ ܚܕܐ ܒܟܬܐ ܫܡܗ ܝܗܘܐ ܗܠܝܡܐ، ܐܝܐ ܡܪܝܥܬܐ ܗܘܐ ܩܐ 7 ܫܢ̈ܐ ܘܝܠܕܐ ܠܐ ܗܘܝ ܗܘܐ ܠܗ. ܚܪܬܐ ܗܝ ܒܟܬܐ ܕܡܡܝ ܥܒܕܝܫܘܥ ܐܡܝܪܗ ܩܐ ܕܗܝ ܗܠܝܡܐ، ܐܡܝܪܗ ܬܐ ܗܘ ܩܕܝܫܘܢ ܡܪܝ ܝܘܣܦ ܐܝܬ ܠܐܟܐ، ܬܐ ܠܐ ܦܓܢܐ ܩܡ ܥܩܪܐ، ܒܣܡܬ ܐܝܐ ܩܐ 7 ܫܢ̈ܐ ܝܠܕܐ ܠܝܬ ܗܘܐ ܠܗ، ܘܡܝ̈ܐ ܠܩܕܪܗ ܝܕܪܝ ܗܘܐ، ܠܐ ܐܟܠܐ ܗܘܐ ܠܐ ܫܬܝܐ ܗܘܐ. ܚܪܬܐ ܡܘܝܐ ܠܗܘܢ ܗܝ ܒܟܬܐ، ܡܘܒܪܟܐ ܠܗܘܢ ܩܡ ܩܕܝܫܘܢ ܡܪܝ ܝܘܣܦ، ܡܫܘܪܐ ܠܗ ܒܪܝܫܗ، ܗܪ ܗܝ ܥܕܢܐ ܠܒܗ ܚܫܐ ܡܢ ܡܐܟܘܠܬܐ ܓܘ ܚܝܗ، ܝܕܪܝ ܗܘܐ ܠܩܕܪܗ ܡܢ ܫܪܒܬ، ܡܢ ܕܐܢܐ ܡܢܕܝܢ̈ܐ، ܝܥܢܝ ܗܝܟ ܡܢܕܝ، ܐܝܟ ܫܘܪܒܐ ܘܡܢܕܝ. ܗܪ ܗܝ ܥܕܢܐ ܐܡܝܪܗ ܦܬܚ ܠܗ ܠܒܝ ܘܛܠܒ ܠܗ ܡܐܟܘܠܬܐ. ܘܗܪ ܗܝ ܫܢܬܐ ܩܡ ܗܘܝ ܠܗ ܝܠܕܐ، ܩܐ 7 ܫܢ̈ܐ ܝܠܕܐ ܠܝܬ ܗܘܐ ܠܗ، ܗܝ ܫܢܬܐ ܩܡ ܗܘܝ ܠܗ ܝܠܕܐ، ܘܫܡܗ ܗܝ ܒܟܬܐ ܗܠܝܡܐ. ܐܡܝܪܗ ܐܢܐ ܒܬܪ ܩܡ ܗܘܝ ܠܝ ܝܠܕܐ، ܫܡܗ ܡܬܢ ܝܘܣܦ، ܝܥܢܝ ܒܫܡ ܡܝܩܪܐ ܚܢܝܡܐ ܩܕܝܫܘܬ ܡܪܝ ܝܘܣܦ ܦܝܫ ܠܗ ܟܝܕܐ ܓܘ ܓܝܪܢܝܟܢ ܓܘ ܒܝܬܐ ܕܚܪܘܢܝ ܠܙܪ. ܒܝܬܐ ܕܚܪܘܢܝ ܠܙܪ ܝܗܘܐ ܐܦܣܩܘܦ، ܐܝܬ ܗܘܐ ܠܗ ܬܪܝ ܛܒܩ̈ܐ ܒܝܬܐ ܕܚܪܘܢܝ. ܘܓܘ ܒܓܕܕ ܝܡܐ ܕܒܪܩܐ ܝܠܗ ܠܓܘܝܐ ܠܐ ܝܠܗ ܠܒܪܝܐ. ܩܕܝܫܘܬ ܡܪܝ ܝܘܣܦ ܦܝܫܐ ܝܗܘܐ ܝܬܝܒܐ ܬܡܐ، ܐܝܟ 200 ܐܢܫ̈ܐ ܝܬܝܒܐ ܝܗܘܘ ܥܠ ܕܝܘܢ ܕܩܕܝܫܘܬ ܡܪܝ ܝܘܣܦ. ܩܕܝܫܘܬ ܡܪܝ ܝܘܣܦ ܒܥܐ ܥܒܪ ܗܘܐ ܠܗܡܢ. ܐܝܡܢ ܕܥܒܪ ܠܗ ܠܗܡܢ، ܒܪܩܐ ܫܡܥ ܠܗܘܢ ܕܐܠܬܚ ܛܠܗܘܢ. ܬܪܝ ܛܒܩ̈ܐ ܝܗܘܘ، ܒܪܩܐ ܟܠܗ ܫܡܥ ܠܗܘܢ. ܐܢܫ̈ܐ ܐܡܝܪܗܘܢ ܢܒܠܘܢ ܦܘܢܕ̈ܐ ܩܐ ܩܕܝܫܘܬ ܡܪܝ ܝܘܣܦ ܓܘ ܗܡܢ. ܛܘܦܐ ܠܗܘܢ ܦܘܢܕ̈ܐ ܘܢܘܒܠ ܠܗܘܢ، ܡܚܐ ܠܗܘܢ ܬܪܥܐ ܕܗܡܢ، ܦܬܚ ܠܗ ܚܕܟܡܐ ܬܪܥܐ ܕܗܡܢ. ܐܡܝܪܗ ܡܘ ܒܥܝܬܘܢ؟ ܐܡܝܪܗ ܟܣܝ، ܡܘܝܚ ܦܘܢܕ̈ܐ، ܒܪܩܐ ܨܡܐ ܝܢܐ، ܓܘܫܩ ܠܗܘܢ ܐܝܢܐ ܒܪܩܐ ܕܗܡܡ̈ܐ ܒܠܝܐ. ܟܕ ܒܪܩܐ ܓܘ ܒܓܕܕ ܟܠܗ ܠܓܘܝܐ ܝܢܐ. ܟܠܗ ܒܪܩܐ ܦܝܫܐ ܨܡܝܐ، ܐܚܟܝ ܕܗܘ ܦܝܫܐ ܒܠܝܐ. ܐܝܡܢ ܩܕܝܫܘܬ ܡܪܝ ܝܘܣܦ ܦܪܩ ܠܗ ܡܢ ܗܡܢ، ܦܠܝܛ ܠܗ، ܟܠܗ ܒܪܩܐ ܛܦܝ ܠܗܘܢ. ܚܕ ܓܗܐ ܐܚܪܬܐ ܥܒܪ ܠܗ، ܒܪܩܐ ܟܠܗ ܨܡܝ ܠܗܘܢ، ܦܠܝܛ ܠܗ، ܟܠܗ ܛܦܝ ܠܗܘܢ. ܐܗܐ ܝܠܗ ܚܝܠܐ ܕ17. ܩܕܝܫܘܬ ܡܪܝ ܝܘܣܦ ܚܕ ܝܘܡܐ ܩܐ ܫܒܐ ܦܠܚ̈ܐ ܕܬܒܢܝܐ، ܐܪܟܢ ܝܥܩܘܒ ܗܘܐ، ܟܠܗ ܐܬܘܪ̈ܝܐ ܕܬܒܢܝܐ ܝܕܥܝ ܠܗ. ܓܘ ܡܢ ܚܝܫܐ ܬܦܩܐ ܓܘ ܡܬܘܬ̈ܐ ܒܝܬ ܩܕܝܫܘܬ ܡܪܝ ܝܘܣܦ، ܝܬܝܒܐ ܝܠܗ ܡܢ ܣܥܬ 10 ܗܠ 5 ܒܬܪ ܟܘܬܪܐ. ܚܪܬܐ ܐܡܝܪܗ ܩܐ ܩܕܝܫܘܬ ܡܪܝ ܝܘܣܦ ܟܣܝ ܐܢܐ ܒܥܝܢ ܐܙܠܢ. ܩܡ ܠܗ ܩܕܝܫܘܬ ܡܪܝ ܝܘܣܦ، ܦܠܛܐ ܡܢܗ ܡܒܫܘܛܐ ܩܐ ܐܪܟܢ ܝܥܩܘܒ، ܩܐ ܫܒܐ ܦܠܚ̈ܐ، ܗܠ ܡܢܝܚ ܠܗ. ܐܝܡܢ ܕܡܒܫܘܛܐ ܠܗ ܓܘ ܕܡܬܐ، ܩܕܝܫܘܬ ܡܪܝ ܝܘܣܦ ܐܡܝܪܗ ܩܐ ܫܒܐ ܦܠܚ̈ܐ، ܐܡܝܪܗ ܟܠܝ، ܐܡܝܪܗ ܩܡܘ ܟܣܝ؟ ܐܡܝܪܗ ܒܚܙܝܬ ܠܗ ܝܘ ܒܟܬܐ ܕܐܬܝܠܗ ܡܦܝܐ ܠܚܡܐ؟ ܐܡܝܪܗ ܟܣܝ. ܐܡܝܪܗ ܐܝܐ ܒܟܬܐ ܦܪܩ ܠܗ ܠܚܡܐ ܒܕܡܝܬܐ، ܘܐܢܐ ܩܫܐ ܠܝܬ ܠܝ ܡܫܡܫ ܠܗ. ܐܕܝܘܡ ܒܕ ܡܚܬ ܠܐܟܐ، ܡܫܡܫܬܐ ܒܚܪܬܐ ܕܐܙܠ. ܐܡܪܐ ܩܐ ܫܒܐ ܦܠܚ̈ܐ ܐܡܪܐ ܝܗܘܐ ܐܢܐ ܡܣܬ ܓܘ ܪܫܝ ܟܠܝܠܐ. ܕܐܟܝ ܐܝܐ ܒܟܬܐ ܡܦܝܐ ܠܚܡܐ ܕܡܝܬܐ، ܐܡܝܪܗ ܩܡ ܕܥܪܝ ܠܐ ܫܒܩܬ ܐܙܠܢ ܠܒܝܬ ܡܬܐ ܕܝܝ، ܝܥܢܝ، ܕܥܪܝ ܠܒܝܬ ܡܪܝ ܝܘܣܦ، ܐܡܝܪܗ ܒܬܪ ܬܠܬ ܣܥܬ̈ܐ ܐܬܐ ܠܗ ܚܕ ܐܢܫܐ، ܐܡܝܪܗ ܫܩܠܗ ܒܝܕ ܩܕܝܫܐ ܡܪܝ ܝܘܣܦ ܐܡܝܪܗ ܟܣܝ ܦܪܡ ܒܟܬܐ ܡܝܬ ܠܗ، ܩܕܝܫܐ ܡܪܝ ܝܘܣܦ ܐܡܝܪܗ ܕܐܟܝ ܡܝܬ ܠܗ؟ ܐܡܝܪܗ ܟܣܝ ܒܝܐ ܠܚܡܐ، ܦܪܩ ܠܗ ܠܚܡܐ ܘܡܝܬ ܠܗ. ܗܝܓܗ ܐܘܐ ܐܚܪܢܐ 18 ܝܠܗ. ܒܚܪܬܐ ܐܡܝܪܗ ܩܐ ܩܫܐ ܦܠܚ ܠܟܘ ܟܘܫ ܡܫܡܫ ܝܠܗ، ܠܐ ܐܡܪܝ ܩܐ ܕܝܘܟ ܗܝ ܒܟܬܐ ܒܬ ܡܝܬܐ، ܐܢܐ ܩܫܐ ܠܝܬ ܠܝ ܠܐܟܐ. ܩܕܝܫܐ ܡܪܝ ܝܘܣܦ ܚܕ ܝܘܡܐ ܒܣܪܬ ܗܘܐ ܐܡܝܪܗ ܩܐ ܚܬܐ ܣܡܬܘ، ܚܬܐ ܣܡܬܘ ܬܓܒܪ ܗܘܐ ܠܗ، ܢܙܪܬܐ ܗܘܐ ܒܪܬܐ ܬܓܒܪܐ. ܐܝ ܡܣܝܘܪܐ ܓܘܠ̈ܐ، ܐܝ ܘܙܪܐ ܡܐܟܘܠܬܐ. ܐܡܝܪܗ ܩܐ ܚܬܐ، ܐܢܐ ܒܥܝܢ ܙܒܢܬ ܠܝ ܚܕ ܦܠܛܘܢ ܪܒܐ ܩܪܬܐ ܝܠܗ. ܚܫ ܠܗ ܒܙܪ ܩܡ ܝܗܒܠ ܠܗ ܦܠܛܘܢ، ܐܝܡܢ ܕܚܬܐ ܥܒܪܗ ܡܘܥܒܪܗ ܦܠܛܘܢ ܓܘ ܒܝܬܐ، ܐܝܬ ܗܘܐ ܚܕ ܫܡܫܐ ܝܘܪܐ ܡܢ ܦܢܓܪܝܐ ܕܘܙ ܓܘ ܒܝܬ ܩܕܝܫܐ ܡܪܝ ܝܘܣܦ. ܫܡܫܐ. ܗܘ ܩܪܝܐ ܐܘܢܓܠܝܘܢ ܒܚܫܐ ܒܐܬܝܐ ܓܘ ܐܘܬܐ. ܐܬܐ ܠܗ ܩܘܪܒܐ ܕܝܗ، ܗܘ ܩܪܝܐ ܐܘܢܓܠܝܘܢ ܒܐܡܪܐ ܟܣܝ ܕܘܠܗ ܦܠܛܘܢ. ܠܐ ܗܡܙܡ ܠܗ، ܫܩܝܠܐ ܠܗ ܦܠܛܘܢ ܪܘܦܐ ܠܗ ܠܫܡܫܐ. ܠܫܡܫܐ ܟܠܐ ܠܗ، ܣܗܕܘܬܐ ܕܟܡܐ ܕܝܢܐ ܐܢܫ̈ܐ ܕܒܓܕܕ. ܐܠܗܐ ܡܢܝܚ ܠܗ ܩܕܝܫܐ ܡܪܝ ܝܘܣܦ.